ພໍດີວ່າທ່ານຜູ້ຊົມ ມາດູລົດບົນຖະໜົນ ຢາງນີ້ມັນ ກ່ອນທີ່ຈະມາລົງນີ້ ຜົມຖາມໂຮງງານວ່າອຸນຫະພູມປະມານ 100 ກວ່າ 110 ກໍທາງເສັ້ນນີ້ກໍເພື່ອເຂົາປູໄວ້ກ່ອນ ແຕ່ວ່າໜ້າຈະຂະຫຍາຍເປັນສີ່ເລນ. ທາງເສັ້ນນີ້ເປັນທາງໄປ ເປັນແຫຼ່ງທ່ອງທ່ຽວເນາະ ໄປເກາະລອຍນ້ຳຄຳຊະໂນດ ແລ້ວກໍຖ້ຳນາຄາ ກໍເປັນສາຍເສດຖະກິດແຫຼະ ເພາະວ່າເຂົາກຳລັງ ອັນນີ້ມາຈາກແຍກໄປ ອອກມາຈາກແຍກອຸດອນ ໜອງຄາຍ ມາອຳເພີອະໄລນະ ອຳເພີບ້ານດຸງນັ້ນແຫຼະ. ກໍທ່ານຜູ້ຊົມຄິດຢາກທ່ອງທ່ຽວກໍໜ້າຈະວິ່ງເສັ້ນນີ້ເລີຍ ຖ້າມາຈາກອຸດອນຄັບ. ຂອບຄຸນມາກທ່ານຜູ້ຊົມ.